ܠܐ ܡܣܘ ܓܘ ܪܩܝܥܐ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ، ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܘܢ̈ܐ ܕܦܘܠܚܢܐ ܛܒܐ، ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܐ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ، ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚ̈ܐ ܝܢܐ ܘܣܢܝܩ̈ܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ، ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܐܫܘܪܝܬܐ. ܐܢܐ ܚܘܪܙܐ ܐܢܐ ܡܝܬܝܐ ܝܘܢ ܥܠ ܐܝܬܘܬܐ ܩܕ ܪܒܐ ܚܕܢ ܒܢܝ̈ ܐܘܡܬܝ ܐܫܘܪܝܬܐ ܫܡܥܚ ܥܠ ܥܘܕܠܐ ܘܗܘܝ ܠܢ ܚܕ ܐܘܪܚܐ ܩܕ ܡܫܟܚܚ، ܝܕܥܚ ܡܘܕܝ ܝܠܗ ܗܡܙܡܚ ܘܐܗܐ ܟܬܪܐ ܕܩܕ ܝܠܗ ܒܝܠܢ ܩܕ ܫܪܝ ܘܐܡܨܚ ܐܙܠܚ ܠܩܕܡܐ ܒܚܕ ܢܝܫܐ، ܒܚܕ ܐܠܗܐ، ܒܚܕ ܝܪܬܘܬܐ. ܘܐܝܬܠܢ ܗܝܒܝ ܩܕ ܐܢ ܠܐ ܝܢܐ ܗܡܘܢܐ ܒܐܠܗܐ ܕܓܢܢ، ܚܕܟܐ ܫܡܥܝ ܥܠܢ ܘܚܕܟܐ ܝܠܦܝ ܕܐܟܝ ܝܠܗ ܒܪܢܫܐ ܒܪܝܐ ܒܐܝܕܬܐ ܕܐܠܗܐ. ܕܐܟܝ ܕܒܝܕܥܝܐ ܝܬܘܢ، ܫܒܬܐ ܕܥܒܪ ܐܢܐ ܚܕ ܚܘܪܙܐ ܥܒܕ ܠܝ ܒܕܪ ܡܢ ܣܬܘܕܝܘ، ܚܝܫܚ ܗܘܐ ܓܘ، ܡܘܓܒ ܬܢܝ، ܕܘܟܢ̈ܐ ܕܩܕ ܝܢܐ ܓܘ ܟܝܢܐ، ܥܠ ܓܫܪܐ، ܢܗܪ̈ܘܬܐ، ܝܡܬ̈ܐ، ܐܝܠܢ̈ܐ، ܓܘ ܟܠ ܕܐܢܝ ܫܘܠܢ̈ܐ ܕܩܕ ܚܫܠܢ ܥܒܕܐ، ܩܕ ܡܨܚ ܡܦܪܡܚ ܐܚܢܢ ܡܢܝ ܝܘܚ، ܡܐܝܟܐ ܒܐܬܝܐ ܝܘܚ، ܡܐܝܟܐ ܒܪܫܐ ܝܘܚ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܢܐ ܐܕܝܘܡ ܓܪܓ ܬܢܢ، ܚܕܟܡܐ ܡܢ ܓܫܩܢ̈ܐ ܡܘܚܒ̈ܢ ܩܕ ܝܢܐ ܡܢ ܕܐܢܝ ܡܫܝܚܝ̈ܐ ܕܘܙܘܬܐ ܫܚܬܢ̈ܐ ܕܥܠ ܦܬܐ ܕܐܗܐ ܐܪܥܐ، ܩܐ ܕܝܝ ܚܕܟܡܐ ܚܒܪ̈ܢܐ ܡܕܘܥܐ ܝܢܐ ܩܕ ܐܢܐ ܝܘܢ ܚܕ ܐܢܫܐ ܚܙܘܪܐ، atheist، ܩܕ ܐܠܗܐ ܠܐ ܝܘܚ ܒܝܕܥܝܗ، ܘܐܢ ܒܥܝܚ ܐܙܠܚ ܒܬܪ ܐܠܗܐ ܐܫܘܪ، ܐܘܢ ܐܚܟܝ ܩܛܠܐ ܡܠܘܦܢ ܝܠܗ ܘܗܕܟܐ ܡܢܕܝܢ̈ܐ. ܩܐ ܕܗܘ ܣܗܡܐ ܒܢܝ̈ ܐܘܡܬܝ ܩܕ ܒܪܝܐ ܝܢܐ ܩܢܝܢ̈ܐ، ܘܒܥܝܐ ܝܢܐ ܗܪ ܩܢܝܢ̈ܐ ܕܒܬ ܡܝܬܝ، ܩܐ ܕܐܢܝ ܒܥܝܢ ܡܕܥܝܢ ܩܕ ܐܢܐ ܚܘܪܙܐ ܥܒܕܐ ܝܘܚ، ܩܕ ܡܢ ܫܪܝܬܐ ܐܚܢܢ ܗܘܚ ܒܝܕܥܝܐ ܡܘ ܗܡܙܘܡܐ ܝܘܚ. ܒܥܝܢ ܡܢ ܚܕ ܕܘܟܬܐ ܫܪܢ ܐܚܟܝ. ܒܥܝܢ ܫܪܢ ܡܐܟܐ ܩܬܘܟܘܢ ܡܕܥܢ. ܐܢܐ ܗܝ ܥܕܢܬܐ ܕܐܬܐ ܠܝ ܒܝܗ ܒܒܝܬܘܝܬܢ ܟܠܢ ܡܘܝܕܠܐ ܚܬܘܬ̈ܐ، ܐܚܘܢܘܬ̈ܐ، ܝܡܐ ܘܟܡܐ ܕܐܝܬ ܗܘܐ ܠܢ ܐܢܫ̈ܐ، ܦܠܝܛ ܠܢ ܡܢ ܕܗܘ ܐܬܪܐ ܕܓܘܗ ܒܚܝܐ ܝܘܚ ܗܘܐ ܘܒܪܝܐ ܝܘܚ ܗܘܐ، ܐܬܐ ܠܢ ܡܛܚ ܥܠ ܐܬܪ̈ܘܬܐ ܕܡܥܪܒܐ. ܐܬܐ ܠܢ ܡܛܐ ܠܢ ܥܠ ܐܡܪܝܟܐ. ܩܕ ܪܒܐ ܡܢ ܒܢܝ̈ ܐܬܘܪ̈ܝܐ ܕܝܢ ܩܪܝ ܠܗ ܐܡܪܝܟܐ. ܩܐ ܕܝܘܟܘܢ ܡܘܚܒ̈ܝ ܐܢܐ ܒܥܝܢ ܚܕܟܡܐ ܡܢܕܝܢ̈ܐ ܡܕܥܢܘܢ، ܩܕ ܪܒܐ ܓܗ̈ܐ ܥܠܝܗܝ ܥܒܝܕ ܠܢ ܗܡܙܘܡܐ ܝܘܚ. ܐܬܝܐ ܝܘܚ ܠܐܟܐ ܐܚܢܢ، ܐܢܐ ܚܕ ܒܣܗܡܐ ܕܓܢܝ ܐܬܝܐ ܝܘܢ ܒܒܟܬܐ ܘܬܪܝ ܕܐܢܝ ܝܠ̈ܐ ܙܥܘܪ̈ܐ. ܚܪܬܐ ܕܬܪܝ ܕܐܢܝ ܝܠ̈ܐ ܙܥܘܪ̈ܐ ܡܘܙܝܕܐ ܠܢ ܓܘ ܕܐܗܐ ܐܬܪܐ. ܐܚܪܢܐ ܒܥܝܢ ܡܕܥܢ ܩܐ ܕܝܘܟܘܢ، ܐܗܐ ܚܙܘܪܐ ܝܢ ܐܗܐ ܩܢܝܢܐ ܩܕ even atheist ܒܕܗܘ ܦܨܠܐ ܩܕ ܐܗܐ ܚܡܪܐ ܕܒܠܥܡ ܩܕ ܩܐ ܕܝܝ ܒܩܪܝܐ ܝܠܗ. ܐܕܝܐ ܡܕܥܢܘܟܘܢ ܡܘܕܝ ܝܠܗ ܩܨܬ. ܐܗܐ ܩܢܝܢܐ، ܐܗܐ ܚܙܘܪܐ، ܒܐܬܝܐ ܝܘܢ ܐܢܐ ܒ25 ܕܘܠܪ̈ܐ ܓܘ ܓܝܒܝ، ܓܘ ܕܐܗܐ ܐܬܪܐ، ܘܒܪܝܐ ܝܘܢ ܪܒܐ ܓܠܕܘܬܐ، ܪܒܐ ܓܠܕܘܬܐ ܓܘ ܚܕܐ ܫܢܬܐ. ܗܠܐ ܚܕܟܡܐ ܐܢܫ̈ܐ ܒܠܟܐ ܕܐܘܪܚܐ ܝܡܢܝ ܟܦܠܝ ܠܐ ܝܕܥܝ ܗܘܘ ܠܗ، ܐܝܢܐ ܐܢܐ ܟܠ ܐܘܪ̈ܚܬܐ ܝܠܝܦܐ ܠܝ، ܘܝܕܥ ܠܝ ܡܘܓܪܐ business ܦܬܚܢܗ ܘܡܘܓܪܐ ܓܪܘܣܢܗ، ܘܐܕܝܘܡ ܕܐܟܝ ܒܚܙܝܐ ܝܬܘܢ ܒܕܐܗܐ ܦܨܠܐ. ܐܗܐ ܝܠܗ business ܓܘܪܬܐ ܓܘ ܟܠ ܐܡܪܝܟܐ، ܩܕ ܦܝܫܬܐ ܝܠܗ ܒܢܝܬܐ ܒܫܡܐ ܕ auto body shop، ܩܕ ܝܠܗ ܦܘܠܚܢܐ ܡܢ insurance companies، ܘܟܠ ܚܕ ܫܘܠܐ electric cars، ܒܟܠ ܫܡܐ ܕܐܝܬ ܠܗ ܐܚܢܢ ܠܐܟܐ ܝܘܚ ܥܠܝܗܝ ܦܘܠܚܢܐ. ܘܓܘ ܕܐܗܐ ܩܨܬ ܬܢܢܘܟܘܢ، ܩܘܪܒܐ ܕ100 ܓܢܬ̈ܐ ܦܘܠܚܢܐ ܝܢܐ ܓܘ ܕܐܗܐ business، ܘܠܚܡܐ ܠܒܘܠܐ ܝܢܐ ܒܬܘ̈ܬܐ، ܘeconomy ܕܐܗܐ ܡܕܝܢܬܐ، ܐܚܢܢ ܐܝܬܠܢ ܣܗܡܐ ܓܘܗ ܩܕ ܡܦܠܘܚܐ ܝܘܚ ܐܢܫ̈ܐ. ܗܪ ܒܕܗܝ ܥܕܢܐ ܐܝܬܠܢ ܟܪ̈ܕܝܐ، ܐܝܬܠܢ ܠܐܟܐ ܕܐܟܝ ܒܚܙܝܐ ܝܬܘܢ ܫܬܠܐ ܙܪܝܥܐ ܝܘܚ، ܛܡܛܐ ܘܠܡܒܕܝܐ ܒܝܒܪ ܘܗܕܟܐ ܡܢܕܝܢ̈ܐ. ܘܒܥܝܢ ܐܚܟܝ ܩܐ ܕܝܘܟܘܢ ܚܕ ܡܢܕܝ ܬܢܢܗ. ܩܐ ܕܝܘܟܘܢ ܡܫܝܚܝ̈ܐ ܩܕ ܠܝܬ ܠܘܟܘܢ ܦܪܡܝܬܐ ܕܚܕ ܕܐܢܐ ܗܝܘܢ، ܠܝܬ ܠܘܟܘܢ ܗܝ ܦܪܡܝܬܐ. ܒܥܝܢ ܐܗܐ ܡܢܕܝ ܩܐ ܕܝܘܟܘܢ ܡܦܪܡܢܗ. ܘܟܡܐ ܕܓܗܐ ܕܗܘܝܐ ܗܘܝܬܐ ܐܢܐ ܐܗܐ ܡܢܕܝ ܒܬ ܗܡܙܡܚ ܥܠܗ، ܒܬ ܬܢܚ ܥܠܗ ܘܒܬ ܗܓܚ ܥܠܗ. ܐܢܐ ܐܗܐ ܫܘܠܐ ܕܩܕ ܥܒܝܕܗ ܝܘܢ ܓܘ ܕܐܗܐ ܐܬܪܐ، ܓܘ ܚܕ ܥܕܢܐ ܪܒܐ ܟܪܝܬܐ، ܘܐܗܐ business ܚܕܟܐ ܫܦܝܪܬܐ ܒܪܝܐ ܠܝ، ܩܕ ܚܕܟܐ ܙܘܙ̈ܐ ܦܠܘܛ ܠܗ، ܩܕ ܡܨܢ ܗܘܐ ܩܐ ܟܠ ܐܘܡܬܝ ܗܝܪܢ ܗܘܐ، ܩܐ ܟܠ ܐܘܡܬܝ ܩܕ ܐܢܐ ܡܨܢ ܗܘܐ ܢܛܪܢ ܗܘܐ. ܒܥܝܬܘܢ ܝܕܥܝܬܘܢ ܩܕܝܠܐ ܕܚܫܬܐ ܕܠܩܕܡܐ ܓܘ ܚܝܘܬܐ ܐܕܝܘܡ ܡܘܕܝ ܝܠܗ؟ ܒܥܝܢ ܡܕܟܪܢܘܟܘܢ ܐܚܪܢܐ. 2000 ܫܢ̈ܐ ܡܢ ܩܕܡ ܐܕܝܐ، ܡܢ ܩܕܡ ܕܐܗܐ ܚܒܪܢ ܐܬܝ ܗܘܐ، ܐܗܐ ܐܕܝܐ ܒܥܝܢ ܗܪ ܡܚܙܢܘܟܘܢ، ܩܕ ܐܢܐ ܠܐ ܝܘܢ ܡܘܓܟ ܬܢܝ ܟܦܘܪܐ، ܠܐ ܝܘܢ ܡܘܓܟ ܬܢܝ ܡܢ ܕܐܢܝ ܒܐܠܗܐ. ܐܢܐ ܡܢ ܡܫܝܚܐ ܟܐ ܝܘܢ surf ܥܒܕܐ ܓܘ ܝܡܬܐ. ܒܚܙܝܐ ܝܬܘܢ؟ ܐܢܐ ܡܢ ܕܐܗܐ ܡܫܝܚܐ، ܩܕ ܝܗܘܐ ܚܕ ܕܐܢܐ نجار، surf ܟܐ ܥܒܕܚ ܥܠ ܝܡܬܐ، ܒܚܙܝܐ ܝܬܘܢ ܐܩܠܘ ܚܘܦܝܐ ܝܢܐ، ܟܐ ܥܒܕܚ surf ܥܒܕܐ ܡܘܕܝ ܝܠܗ. ܐܚܘܢܝ ܝܠܗ، ܐܚܘܢܝ ܝܠܗ. ܒܫܡܥܐ ܝܬ؟ ܐܚܬܘܢ ܐܕܝܘܡ ܒܩܪܝܐ ܝܬܘܢ ܚܕ ܕܐܢܐ Superman، ܐܕܝܘܡ ܒܩܪܝܐ ܝܬܘܢ ܒܪܘܢܐ ܕܐܠܗܐ، ܐܕܝܘܡ ܒܥܝܬܘܢ ܩܪܝܬܘܢ ܠܗ ܟܠ ܒܥܝܬܘܢ ܩܪܝܬܘܢ ܠܗ. ܐܝܢܐ ܐܗܐ ܐܢܫܐ ܝܗܘܐ ܚܕ ܕܐܢܐ rabbi، ܚܕ rabbi ܝܗܘܕܝܐ. ܕܐܟܝ ܕܐܡܪܐ ܝܘܢ 2000 ܫܢ̈ܐ ܩܕܡ ܐܕܝܐ، ܒܐܡܐ ܫܢ̈ܐ ܩܕܡ ܕܐܘܢ، ܐܝܬ ܗܘܐ ܠܢ ܟܠ ܚܕ ܐܘܡܬܐ ܐܠܗܝܬܐ ܕܓܢܗ. ܘܗܘ ܐܠܗܐ ܟܐ ܒܪܟ ܗܘܐ ܠܗ ܐܘܡܬܐ ܕܓܢܗ. ܐܢ ܦܪܢܣܝ̈ܐ ܝܘܬ، ܦܪܢܣܝ̈ܐ ܒܬ ܒܪܟ ܠܗܘܢ. ܐܢ ܝܗܘܕܝ̈ܐ ܝܘܬ، ܩܐ ܝܗܘܕܝ̈ܐ ܒܬ ܒܪܟ. ܐܢ ܐܫܘܪܝܐ ܝܘܬ، ܩܐ ܐܫܘܪܝܐ ܒܬ ܒܪܟ. ܟܠ ܚܕ ܐܠܗܐ ܒܬ ܒܪܟ ܗܘܐ ܠܗ ܐܘܡܬܐ ܕܓܢܗ. ܗܪ ܒܕܐܗܐ ܦܨܠܐ ܗܘܐ ܠܗ ܒܘܪܟܐ ܠܗ ܐܠܗܐ ܝܗܘܐ، ܝܢ ܝܗܘܐ، ܝܢ ܓܗܘܐ، ܝܢ ܩܪܚ ܠܗ ܟܠ ܚܡܪܐ ܕܒܥܝܐ ܝܬܘܢ ܩܪܝܬܘܢ ܠܗ. ܐܘܢ ܕܝܗܘܐ ܐܠܗܐ ܕܝܗܘܕܝ̈ܐ. ܘܩܐ ܕܐܢܝ ܒܘܪܟܐ ܗܘܐ. ܐܢܐ ܩܐ ܗܢܝ ܓܘܝܬܐ ܐܕܝܐ ܐܗܐ ܣܘܓܝ ܫܘܠܚܐ ܠܝ. ܐܠܐ ܕܠܐ ܥܒܕ ܩܕ ܐܢܐ ܚܕ ܥܕܢܐ ܗܘܝܐ ܩܕ ܐܠܗܝ ܕܓܢܝ ܐܫܘܪ ܣܪܒܢܗ. ܕܐܟܝ ܕܐܒܘܢ ܩܐ ܕܝܝ ܒܪܝܐ ܝܠܗ، ܘܫܡܗ ܝܠܗ ܐܠܗܐ ܒܪܝܢܝ ܓܘ ܕܐܗܐ ܚܝܘܬܐ. ܚܠܛܐ ܕܝܘܟܘܢ ܒܥܝܢ ܠܐܟܐ ܡܕܥܢܗ. ܐܗܐ ܐܠܗܐ ܐܫܘܪ ܒܘܪܟܐ ܗܘܐ ܐܘܡܬܐ ܐܫܘܪܝܬܐ، ܘܒܪܝܐ ܗܘܐ ܒܓܒܝܠܐ ܕܐܝܕܬ̈ܐ ܕܐܒܘܢ ܝܘܚ. ܐܝܢܐ ܠܐ ܝܘܚ ܓܒܝܠܐ ܕܐܝܕܬ̈ܐ ܕܝܗܘܐ، ܩܕ ܝܗܘܐ ܐܠܗܐ ܕܝܗܘܕܝ̈ܐ. ܐܢܐ ܠܝܬ ܠܝ ܚܕ ܒܚܠܘܬܐ ܝܢ ܚܕ ܟܪܒܐ ܥܠ ܝܗܘܕܝ̈ܐ. ܐܢܝ ܐܝܬ ܠܗܘܢ ܐܠܗܐ ܕܓܢܝܗܝ، ܐܢܐ ܐܝܬ ܠܝ ܐܠܗܐ ܕܓܢܝ. ܐܚܟܝ ܩܐ ܕܐܢܝ ܢܙܢ̈ܐ، ܩܐ ܕܐܢܝ ܚܡܪ̈ܐ ܕܒܠܥܡ ܘܚܡܪ̈ܝܬܐ ܕܒܠܥܡ ܒܥܝܢ ܡܕܥܢ، ܐܢܐ ܠܝܬ ܠܝ ܣܢܝܩܘܬܐ ܩܕ ܡܫܝܚܐ ܐܬܐ ܡܩܝܡ ܠܝ، ܒܪܟ ܠܝ ܘܓܪܘܣ ܠܝ ܘܡܩܝܡ ܠܝ ܡܘ ܥܒܕ ܒܪܝܫܝ. ܠܐ ܝܘܢ ܣܢܝܩܐ ܕܐܒܘܢ. ܐܝܬ ܠܝ ܐܠܗܐ ܕܓܢܝ، ܩܕ ܐܒܘܢ ܩܐ ܕܝܝ ܒܪܝܐ ܝܠܗ، ܘܒܘܪܟܬܐ ܘܟܡܐ ܕܐܝܬܢ ܚܘܒܐ ܕܐܝܬ ܗܘܐ ܠܗ ܩܐ ܕܝܝ ܝܗܒܠܗ. ܘܐܢܐ ܟܘܡܐ ܛܠܝܒܐ ܝܘܢ ܡܢܗ ܝܗܒܠܗ ܩܐ ܕܝܝ. ܐܢܐ ܝܕܥܢ ܐܠܗܐ ܡܢܝ ܝܠܗ. ܐܢܐ ܠܐ ܝܘܢ atheist. Atheist، ܚܕ ܡܢܕܝ ܩܐ ܕܝܘܟܘܢ ܬܢܝܢ، ܐܗܐ ܡܫܝܚܝܘܬܐ ܐܗܐ ܚܒܪܐ ܕatheist ܦܘܠܛܐ ܠܗ، ܩܕ ܐܡܝܪܗܘܢ ܟܠ ܚܕ ܕܠܐ ܗܡܢ ܥܠ ܕܐܗܐ ܐܠܗܐ ܕܘܙ، ܐܘܐ atheist ܝܠܗ. ܐܢܐ ܪܒܐ ܨܦܝܝ ܩܒܘܠܢ، ܪܒܐ ܨܦܝܝ ܩܒܘܠܢ. ܟܠ ܚܕ ܠܐ ܝܠܗ ܗܡܘܢܐ ܥܠ ܕܐܘܐ ܐܠܗܐ، ܐܠܗܐ ܕܝܗܘܐ ܘܓܝܗܘܐ ܘܠܐ ܡܕܥ ܡܘܕܝ ܫܡܢ̈ܐ ܕܒܥܝܬܘܢ ܡܬܝܬܘܢ ܩܬܗ، I don't give a damn ܡܘܕܝ ܫܡܐ ܒܥܝܬܘܢ ܡܬܝܬܘܢ ܩܬܗ. ܐܝܢܐ ܠܐ ܝܠܗ ܗܘ ܐܠܗܐ ܩܕ ܩܐ ܕܝܝ ܒܪܝܐ ܝܠܗ. ܐܢܐ ܠܐ ܝܘܢ ܣܢܝܩܐ ܕܐܒܘܢ، ܩܕ ܐܒܘܢ ܝܗܘܐ ܝܗܘܕܝܐ، ܐܠܗܐ ܕܝܗܘܕܝ̈ܐ، ܘܐܒܘܢ ܟܡܐ ܚܒܪ̈ܢܐ ܨܘܢ̈ܐ ܩܕ ܗܘܡܙܡ ܠܗ ܥܠ ܐܝܬܘܬܐ ܕܝܝ. ܘܒܢܘܢ̈ܐ ܕܒܒܠ ܒܥܝܐ ܝܠܗ ܪܫܝܗܝ ܡܚܝ ܠܗܘܢ ܥܠ ܩܝܐ. ܐܘܐ ܐܠܗܐ ܕܝܘܟ ܝܠܗ ܚܝܘܢ. ܐܘܐ ܐܠܗܐ ܕܝܘܟ ܝܠܗ ܩܕ ܐܡܪܐ ܝܠܗ ܙܪܥܐ ܕܝܘܟ ܓܪܓ ܡܚܝ ܠܗܘܢ ܥܠ ܩܝܐ ܪܫܝܗܝ، ܡܦܩܝ ܠܗ، ܩܛܠܝ ܠܗܘܢ. ܐܘܐ ܐܠܗܐ ܕܝܘܟ ܝܠܗ ܕܚܘܫ ܙܩܘܕ ܠܗ. ܐܢ ܝܘܬ ܚܕ ܕܢܐ ܚܝܘܢ، ܚܘܫ ܙܩܘܕ ܠܗ. ܐܠܗܐ ܕܝܝ ܩܐ ܕܝܝ ܚܝܠܐ ܝܗܒܠܗ. ܐܠܗܐ ܕܝܝ ܩܐ ܕܝܝ ܗܝ ܗܝܡܢܘܬܐ ܝܗܒܠܗ ܩܕ ܥܠ ܐܩܠܬ̈ܐ ܕܓܢܝ ܟܠܢ، ܘܟܘܡܐ ܕܐܝܬܢ ܓܘ ܕܐܗܐ ܕܘܢܝܐ ܒܐܝܕܬ̈ܐ ܕܓܢܝ ܥܒܕܢܗ. ܠܐ ܣܦܪܢ ܐܘܐ ܡܘܫܟ ܬܢܝ، ܚܕ ܕܢܐ ܪܒܐ ܝܗܘܕܝܐ، ܫܝܕܢܐ، ܦܝܠܐ ܓܘ ܕܐܢܝ ܓܕܢ̈ܐ، ܡܘ ܥܒܕܐ، ܡܘ ܠܐ ܥܒܕܐ، ܠܝܬ ܗܘܐ ܠܗ ܐܣܘܪܐ ܥܠܢ. ܓܢܗ ܡܫܝܚܐ ܐܡܝܪܗ ܐܢܐ ܐܬܝܢ ܩܐ ܕܐܢܝ ܥܪ̈ܒܐ ܬܠܝܩ̈ܐ ܕܝܣܪܝܠ. ܐܕܝܐ ܒܥܝܢ ܐܚܟܝ ܩܕ ܡܦܪܡܢܘܟܘܢ، ܠܐ ܝܐ ܩܕ ܐܚܟܝ ܐܢܐ ܗܡܙܘܡܐ ܝܘܢ ܒܕܐܗܐ ܦܨܠܐ. ܐܗܐ ܐܢܫܐ ܝܠܗ ܚܕ ܕܢܐ ܐܢܫܐ ܪܒܐ ܩܪܝܐ ܘܢܘܓܐ ܕܩܫܐ ܝܠܗ، ܩܫܐ ܘܟܠ ܡܢܕܝ ܚܝܘܬܗ ܒܝܬ ܠܗ ܐܗܐ ܗܝܡܢܘܬܐ. ܒܥܝܢ ܫܡܥܝܬܘܢ ܐܗܐ ܐܢܫܐ ܡܘ ܝܠܗ ܗܡܙܘܡܐ ܒܘܬ ܥܕܢܬܐ ܕܡܪܐ، ܥܕܢܬܐ ܕܚܕܟܡܐ ܥܕܢܐ ܒܢܚܦܢ ܩܕ ܬܢܢ ܐܢܐ ܡܫܝܚܝܐ ܝܘܢ. ܒܝܕܥܝܬ ܩܡܘ؟ ܠܐ ܩܐ ܒܘܬ ܡܫܝܚܐ، ܩܐ ܒܘܬ ܐܝܟ ܕܝܘܟܘܢ ܚܝܘܢ̈ܐ، ܩܐ ܐܝܟ ܕܝܘܟܘܢ ܒܦܪܡܬ ܥܠ ܦܬܐ ܕܐܗܐ ܐܪܥܐ، ܥܪ̈ܒܐ، ܩܢܝܢ̈ܐ، ܩܐ ܕܐܢܝ ܕܘܠܗ ܗܡܙܘܡܐ، ܐܡܪܐ ܐܢܐ ܒܢܚܦܢ ܫܡܝ ܡܬܢ ܡܫܝܚܝܐ. ܩܕ ܓܢܗ ܝܠܗ ܚܕ ܕܢܐ ܡܪܘܚܢܐ ܕܟܬܒܐ ܚܕܬܐ ܕܝܘܟ. ܐܙܚ ܫܡܥܚ ܐܡܘ ܝܠܗ ܒܐܡܪܐ. My granddad was a Baptist preacher. I've been a member of this church since I was 2 years old, and now I'm in seminary studying to become a minister myself. My faith means more to me than anything. But if I'm being very honest, Sometimes I hesitate before telling someone I'm a Christian. There is a cancer on our religion. Until we confess the sin that is Christian nationalism and exorcise it from our churches, our religion can do a lot more damage than a six-pack of Lone Star. There is nothing Christian about Christian nationalism. It is the worship of power, social power, economic power, political power, in the name of Christ. And it is a betrayal of Jesus of Nazareth. He told us we would know them by their fruits. Jesus includes, Christian nationalism excludes. Jesus liberates, Christian nationalism controls. Jesus saves, Christian nationalism kills. Jesus started a universal movement based on mutual love. Christian nationalism is a sectarian movement based on mutual hate. Jesus came to transform the world. Christian nationalism is here to maintain the status quo. They have co-opted the Son of God. They've turned this humble rabbi into a gun-toting, gay-bashing, science-denying, money-loving, fear-mongering fascist. And it is incumbent upon all Christians to confront it and denounce it. Amen. How did this happen? The first followers of Jesus didn't call themselves Christians. They called themselves the Way. Their crucified teacher taught them a different way of being human, and they intended to follow it. The early church was a revolutionary community built on radical love, a peculiar people who shared all their possessions and refused to participate in the economy, the military, or the culture. The book of Acts tells us that the first Christians were persecuted for turning the world upside down. But 300 years after Jesus was executed by the Roman Empire, Emperor Constantine made Christianity the official state religion of that very same empire. Constantine was the first Christian nationalist. Pro-war, pro-wealth, pro-white supremacy. That original countercultural movement became a tranquilized, privatized, weaponized religion, the official sponsor of Western civilization. A religion of sharing became a religion of greed. A religion of peace became a religion of violence. A religion of forgiveness became a religion of judgment. A religion of ego transformation became a religion of ego affirmation. Today, Christian nationalists obsess over people's private parts while the planet burns. The Bible doesn't mention abortion or gay marriage, but it goes on and on about forgiving debt, liberating the poor, and healing the sick. Christian nationalists like to say this is a Christian nation. Not only is that historically inaccurate, not only is that theologically blasphemous, but it's also just not true. Look around us. If this was truly a Christian nation, we would forgive student debt. If this was truly a Christian nation, we would guarantee health care to every single person. If this was truly a Christian nation, we would love all of our LGBTQ neighbors. If this was truly a Christian nation, we would make sure every child in this state and in this country was housed, fed, clothed, educated, and insured. If this was truly a Christian nation, we would never make it a Christian nation, because we know the table of fellowship is open to everybody, including our Buddhist, Hindu, Jewish, Muslim, Sikh, and atheist neighbors. Jesus could have started a Christian theocracy, but love would never do that. The closest thing we have to the kingdom of heaven is a multiracial, multicultural democracy where power is truly shared among all people, something that's yet to exist in human history. ܠܐܟܐ ܨܦܝܝ ܒܚܙܝܐ ܝܘܚ ܐܗܐ ܓܢܗ ܩܫܐ ܝܠܗ ܘܩܪܝܐ ܝܠܗ، ܘܐܕܝܐ ܥܘܡܪܐ ܕܓܢܗ ܠܒܘܠܗ ܝܠܗ ܠܩܕܡܐ. ܘܒܝܗ ܒܣܢܣܠܗ ܗܘܝܐ ܝܢܐ ܓܘ ܥܘܡܪ̈ܢܐ ܡܟܪܘܙܐ. ܘܡܕܘܥܐ ܝܠܗ ܩܕ ܐܗܐ ܡܢܕܝ ܠܐ ܝܠܗ ܕܘܙ. Christian nationalist، ܐܢܐ ܠܐ ܡܨܢ ܗܘܢ ܚܕ ܐܢܐ ܡܫܝܚܝܐ ܘnationalist. ܬܢܚ ܪܒܐ ܨܦܝܝ، ܟܠܢ ܡܫܝܚܐ ܩܒܘܠ ܝܘܚ. ܚܙܢ ܐܡ ܡܫܝܚܐ ܒܥܝܬܘܢ ܩܒܠܝܬܘܢ ܠܗ. ܡܫܝܚܐ ܕܩܬܘܠܝܩܝ̈ܐ، ܝܢ ܡܫܝܚܐ ܕܦܪܣܒܝܬܪܝ̈ܐ، ܝܢ ܡܫܝܚܐ ܕܡܕܢܚܝ̈ܐ، ܝܢ ܡܫܝܚܐ ܕܪܒܐ ܥܕܬ̈ܐ ܐܚܪ̈ܢܐ ܩܕ ܝܢܐ ܥܠ ܐܘܝܕܠܐ ܩܘܪܒܐ ܕ30 ܗܠ 40 ܐܠܦ̈ܐ ܦܨܠ̈ܐ ܡܫܝܚ̈ܐ ܩܕ ܒܪܝܐ ܝܢܐ. ܚܕ ܡܢܝܗܝ ܟܐ ܦܪܚ ܐܝܟ ܛܝܪܐ، ܗܘ ܐܚܪܢܐ ܐܘܪܚܐ ܟܐ ܐܙܠ ܥܠ ܡܝܐ، ܗܘ ܐܚܪܢܐ ܡܝܐ ܚܡܪܐ ܟܐ ܥܒܕ ܠܗ، ܗܘ ܐܚܪܢܐ ܡܝܬܐ ܟܐ ܩܡܡ، ܗܘ ܐܚܪܢܐ ܟܐ ܐܙܠ ܒܬܪ ܚܕܪܗ 40 ܝܘܡܢ̈ܐ ܓܘ ܛܘܪ̈ܢܐ، ܐܝܟ ܕܐܢܝ ܫܝܕܢ̈ܐ ܩܕ ܠܐ ܐܟܠ ܠܐ ܫܬܐ، ܚܪܬܐ ܩܕ ܠܐ ܡܬ، ܠܐ ܡܕܥܝܐ ܡܘ. ܚܪܬܐ ܕܒܬ ܐܬܐ، ܐܠܗܐ ܒܩܛܠ ܠܗ ܒܪܘܢܐ ܕܓܢܗ، ܩܕ ܩܐ ܕܝܢ ܡܕܥ ܚܛܝܬ̈ܐ ܕܝܘܟ ܦܚܠ ܠܗܘܢ. ܐܬܢ ܡܢ ܒܬܪ ܕܐܝܢ ܚܛܝܬܐ ܠܐ ܝܘܬ ܥܒܝܕܐ؟ ܝܢ ܐܡܪܬ ܐܢ ܚܛܝܬܐ ܠܐ ܥܒܕܢ، ܡܫܝܚܐ ܩܡܘ ܡܝܬ ܠܗ؟ ܒܣ ܐܢܐ ܚܛܝܬܝ ܥܒܕܢܗ. ܒܬ ܐܙܠܢ ܟܘܡܐ ܕܒܥܝܢ ܕܥܒܕܢ ܓܘ ܕܐܗܐ ܕܘܢܝܐ، ܐܘ ܚܛܝܬܝ ܙܒܝܢܐ ܝܠܗ. ܟܡܐ ܓܪܝ ܫܒܝܚܐ ܗܘܝܬܘܢ، ܟܡܐ ܓܪܝ ܐܚܬܘܢ ܡܢ ܦܪܡܝܬܐ ܒܨܘܪܐ ܗܘܝ ܠܘܟܘܢ ܩܕ ܐܗܐ ܡܢܕܝ ܐܚܬܘܢ ܠܐ ܦܪܡܝܬܘܢ ܠܗ. ܘܐܢܐ ܩܐ ܕܗܘ ܠܐ ܚܫܝܚܐ ܐܚܘܢܝ ܩܕ ܕܝ ܐܡܪܐ ܝܠܗ ܓܪܝ ܚܕ ܐܢܐ director ܗܢܕܘܝܐ ܡܝܬ، ܩܕ ܥܕܢܐ ܕܐܢܝ ܫܘܝܐ ܥܒܕܐ ܕܩܡ ܬܪܥܐ ܒܘܫ ܗܘܝ ܡܟܪܟܢܐ. ܒܥܝܢ ܐܕܝܐ ܚܕ ܐܢܐ ܗܢܕܘܝܐ ܡܚܙܢܗ، ܩܕ ܐܘܐ ܐܬܢ ܟܟܠܬܘ ܕܠܐ ܡܨܬ ܗܘܝ ܠܘܟ. ܘܩܛܡܐ ܕܟܡܐ ܕܐܝܬܢ ܗܢܕܘܝܐ، ܗܘܐ ܒܪܝܫܐ ܕܝܘܟܘܢ ܠܐ ܚܫܝܚܐ، ܠܐ ܚܫܝܚܐ ܕܐܗܐ ܗܘܐ، ܠܐ ܚܫܝܚܐ ܕܐܗܐ ܚܝܘܬܐ. ܚܙܚ ܐܗܐ ܗܢܕܘܝܐ ܡܘ ܝܠܗ ܒܐܡܪܐ، ܩܕ ܐܬܢ ܓܚܟܬ ܒܗܢܕܘܝܐ، ܩܛܡܐ ܒܪܝܫܐ ܕܗܘ ܒܪܝܢܐ ܕܝܘܟܘܢ. ܐܙܚ ܫܡܥܚ ܐܗܐ ܗܢܕܘܝܐ، ܩܕ ܐܬܢ ܟܟܠܬܘ ܕܠܐ ܡܨܬ ܥܒܕ. ܚܙܚ ܡܘ ܝܠܗ ܒܐܡܪܐ ܒܘܬ ܗܢܕܘܝܐ. I'm Indian, just Indian. I'm not Asian Indian or East Indian. There are 1.3 billion of us. We don't need a cardinal direction, okay? It's not our fault that Christopher Columbus got lost. We are feelers. We gave the world the romance of Bollywood films and the music of Ravi Shankar and Zubin Mehta and Lata Mangeshkar and Asha Bhosle and the allure of the Kama Sutra. We are thinkers. We are great at math because we invented numbers. And we're pretty good at letters, too. We are doctors and engineers and techies. And we mean business. We are the world's third largest economy and the wealthiest ethnic group in America. We are huge and efficient. India is all on one time zone. That way everybody in the country is still late, but at the same time. We never invade anyone because we already have everything. Chess, the ruler, the button, wireless communication, arranged marriage, flush toilets, steel, democracy. And you are welcome, world, for yoga and elevating cricket into a multi-billion dollar sport and making food so good that you sailed across the planet to come have some. Our food is hot. Our country is hot. Our women are hot. Our men are lucky. Where the world prays, we meditate. We practically invented religious tolerance, and we gave you Mahatma Gandhi and Pandits and Gurus and Karma and Dharma and Kismet and reincarnation. The motherland is magical and mystical, and no matter who you are, you can find yourself here in incredible India. Jai Hind! I am Indian. ܐܚܟܝ ܒܥܝܢ ܬܢܢ ܠܐ ܩܛܡܐ ܕܟܡܐ ܕܐܝܬܢ ܗܢܕܘܝܐ، ܩܛܡܐ ܕܐܗܐ ܗܢܕܘܝܐ، ܗܘܐ ܒܪܝܫܐ ܕܝܘܟ ܠܐ ܚܫܝܚܐ، ܩܕ ܓܢܘܟ ܠܝܬ ܠܘܟ ܗܝܡܢܘܬܐ ܒܐܝܬܘܬܐ ܕܓܢܘܟ ܘܒܐܠܗܐ ܕܓܢܘܟ، ܘܐܬܢ ܩܐ ܕܝ ܐܬܝܬ ܡܟܦܬ. ܐܬܢ ܟܘܦܐ ܒܪܝܐ ܝܘܬ، ܐܒܗܬܘܟ ܟܘܦܐ ܝܢܐ، ܘܐܢܝ ܕܐܟܝ ܚܙܘܪܐ ܗܘܝܐ ܝܢܐ، ܐܝܟ ܚܙܘܪܐ ܩܐ ܕܝܘܟܘܢ ܓܘܪܘܣܐ ܝܢܐ. ܩܐ ܕܝܘܟܘܢ ܠܐ ܚܫܝܚܐ ܕܐܗܐ ܚܝܘܬܐ ܫܦܝܪܬܐ ܕܩܕ ܐܠܗܐ ܒܪܝܘܗ ܝܠܗ. ܐܕܝܐ ܠܐ ܒܬ ܡܚܙܢܘܟܘܢ ܚܕ ܐܢܫܐ ܐܚܪܢܐ ܡܘ ܝܠܗ ܗܡܙܘܡܐ ܒܘܬ ܕܐܗܐ ܡܫܝܚܝܘܬܐ ܕܩܕ ܐܬܢ ܐܡܪܐ ܝܘܬ. ܐܚܟܝ ܚܕ ܡܢܕܝ ܒܥܝܢ ܠܐܟܐ ܐܢܐ ܡܕܥܢ. ܐܢܐ ܪܒܐ ܗܡܙܘܡܐ ܝܘܢ ܡܢ ܪܒܐ ܐܢܫ̈ܐ ܩܕ ܚܕܟܐ ܚܕ ܦܨܠܐ ܦܪܡܝܢ ܐܗܐ ܡܫܝܚܐ ܡܘ ܝܠܗ؟ ܩܐ ܕܐܗܐ ܥܘܡܪܐ، ܡܢ ܕܐܗܐ ܥܘܡܪܐ ܗܡܙܘܡܐ ܝܘܬ؟ ܒܐܡܪܐ ܐܚܟܝ ܓܘ ܕܐܗܐ ܥܘܡܪܐ، ܐܚܟܝ ܒܣ ܡܫܝܚܐ ܐܚܢܢ ܟܐ ܗܡܙܡܚ. ܐܚܟܝ ܓܘ ܕܐܗܐ ܥܘܡܪܐ ܗܕܟܐ ܟܐ ܥܒܕܚ، ܐܚܟܝ ܓܘ ܕܐܗܐ ܥܘܡܪܐ ܗܕܟܐ ܟܐ ܥܒܕܚ. ܐܢܝ 3000 ܦܨܠܐ ܥܘܡܪ̈ܢܐ، ܚܕ ܩܐ ܕܗܘ ܐܚܪܢܐ ܠܐ ܝܢܐ ܩܒܘܠܐ. ܚܕ ܕܡܐ ܕܗܘ ܐܚܪܢܐ ܒܥܝ ܫܬܝ ܠܗ. ܠܝܬ ܠܗܘܢ ܗܝܡܢܘܬܐ ܚܕ ܥܠ ܕܗܘ ܡܫܝܚܐ ܕܗܘ ܐܚܪܢܐ. ܐܕܝܐ ܐܢ ܐܗܐ ܒܪܘܢܐ ܕܚܝܘܢܐ ܚܕ ܕܢ ܡܫܝܚܝܐ ܒܥܝ ܩܐ ܕܝ ܬܢܐ، okay، ܬܐ ܡܫܝܚܐ ܩܒܠ ܓܘ ܚܝܘܬܘܟ. ܐܕܝܐ ܐܗܐ ܓܪܓ ܩܐ ܕܝ ܡܙܒܛ ܐܡ ܡܫܝܚܐ. ܐܡ ܠܐ، ܩܕ ܐܢܐ ܐܙܠܢ ܦܪܕܝܣܐ. ܣܒܒ ܡܢ ܟܠ ܕܐܢܝ 30، 40000 ܦܨܠܐ ܡܫܝܚܝ̈ܐ، ܠܐ ܝܘܢ ܒܚܫܒܐ ܟܠܗ ܗܘܝ ܕܘܙ، ܚܕ ܬܪܝ ܡܢܝܗܝ ܒܠܟܐ ܕܗܘܝ ܕܘܙ. ܠܐ ܡܨܝ ܟܠܗ ܐܙܠܝ ܦܪܕܝܣܐ، ܟܘܢܟܐ ܟܠ ܚܕ ܩܐ ܕܗܘ ܐܚܪܢܐ ܒܐܡܪܐ ܐܢܝ ܚܛܝ̈ܐ ܝܢܐ. ܘܚܕ ܡܢܕܝ ܐܚܪܢܐ ܐܢܐ ܡܕܥܢܘܟܘܢ، ܡܫܝܚܝܘܬܐ ܒܚܘܒܐ ܘܫܠܡܐ ܠܐ ܝܠܗ ܐܬܝܬܐ. ܘܕܐܟܝ ܕܠܐܟܐ ܐܢܐ ܡܚܙܢܘܟܘܢ ܐܕܝܐ، ܡܫܝܚܝܘܬܐ ܒܕܐܗܐ ܦܨܠܐ ܐܬܝܬܐ ܝܠܗ. ܐܢ ܠܐ ܗܡܢܬ، ܒܬ ܦܓܪܘܟ ܬܪܝ ܒܬ ܥܒܕܝ ܠܗ ܒܢܝܣܪܬܐ. ܐܢ ܐܢܬ ܚܕ ܕܢܐ scientist ܝܘܬ، ܐܢ ܚܕ ܫܘܠܐ ܥܒܕܬ ܒܐܝܕܬܘܟ، ܐܢ ܗܘܐ ܒܕܪ ܡܢ ܕܗܘ ܟܬܒܐ ܚܪܝܩܐ ܕܝܘܟ، ܐܝܕܬܝܗܝ ܒܬ ܫܡܛܝ ܠܗܘܢ ܘܒܬ ܚܕ ܓܗܐ ܩܛܥܝ ܠܗܘܢ ܡܢ ܩܕ ܠܐ ܡܨܝ ܦܠܚܝ ܐܚܪܢܐ. ܒܕܐܗܐ ܦܨܠܐ ܡܫܝܚܝܘܬܐ ܡܘܝܘܢܐ ܥܠ ܐܝܬܘܬܐ، ܐܚܬܘܢ ܩܐ ܕܝ ܡܪܬܘܢ ܒܚܘܒܐ؟ ܐܠܗܝܐ ܕܝܗܘܕܝ̈ܐ، ܥܕܢܐ ܕܐܢܝ 10 ܕܢ̈ܐ order ܩܕ ܝܗܒܐ ܠܗ، ܡܝܐ ܠܗ ܒܕܗܘ ܟܐܦܐ، ܡܚܝܐ ܠܗ ܓܘ ܪܫܐ ܕܐܢܝ ܐܢܫ̈ܐ، ܪܒܐ ܚܒܪ̈ܢܐ ܫܦܝܪ̈ܐ ܐܝܬܢ ܓܘܗ. ܐܝܢܐ ܗܘ ܚܒܪܐ ܟܡ ܫܦܝܪܐ ܝܠܗ، ܗܘܝ ܨܦܝܝ ܡܢ ܫܒܒܘܟ، ܐܘܪܙܐ ܠܐ ܓܪܓ ܩܛܠ ܚܕ ܒܪܢܫܐ، ܝܥܢܝ ܚܕ ܒܪܢܫܐ ܠܐ ܓܪܓ ܩܛܠ ܚܕ ܒܪܢܫܐ ܐܚܪܢܐ. ܐܝܢܐ ܗܘ ܡܢܕܝ ܩܕܡܝܐ ܕܩܕ ܥܒܕܘܗ ܝܠܗ ܐܠܗܐ، order ܝܗܒܐ ܝܠܗ ܩܐ ܝܗܘܕܝ̈ܐ ܐܙܠܝ ܟܡܐ ܕܐܝܬܢ ܒܟܬܬ̈ܐ، ܐܘܪ̈ܙܐ، ܝܠ̈ܐ ܙܥܘܪ̈ܐ، ܒܢܬ̈ܐ، ܚܝܘܢ̈ܐ، ܬܘܪ̈ܐ، ܩܢܝܢ̈ܐ، ܟܠܗ ܩܛܠܝ ܠܗܘܢ ܩܕ ܐܙܠܝ ܗܝ ܐܪܥܐ ܫܩܠܝ ܠܗ ܩܐ ܓܢܝܗܝ. ܝܥܢܝ ܐܠܗܐ ܕܝܘܟܘܢ ܩܕ ܐܡܪܐ ܐܗܝ ܩܛܠܐ ܠܐ ܝܠܗ ܨܦܝܝ، ܓܢܗ order genocide ܥܒܕܐ ܝܠܗ. ܩܕ ܚܕܟܡܐ ܐܢܫ̈ܐ ܩܛܠܝ ܠܗܘܢ. ܩܡܘ؟ ܟܘܢܟܐ ܕܗܘ ܐܠܗܐ ܝܗܘܐ ܐܠܗܐ ܕܐܗܐ ܐܘܡܬܐ ܝܗܘܕܝܬܐ. ܠܐ ܝܗܘܐ ܐܠܗܐ ܕܐܢܝ ܡܣܟܢ̈ܐ ܕܩܕ ܓܪܓ ܐܢܝ ܐܙܠܝ ܩܛܠܝ ܠܗܘܢ ܘܐܪܥܐ ܫܩܠܝ ܠܗ. ܐܢܝ ܕܐܝܬ ܗܘܐ ܠܗܘܢ ܐܠܗܐ ܐܚܪܢܐ. ܝܥܢܝ ܚܕܟܡܐ ܡܢܕܝܢ̈ܐ ܡܣܚܪܐ ܐܢ ܐܝܬܢ، ܐܢܐ ܒܬ ܐܙܠܢ ܒܬܪܗ ܘܒܬ ܬܢܢܘܟܘܢ ܘܗܪ ܒܬ ܬܢܢܘܟܘܢ ܘܗܪ ܒܬ ܩܪܢܘܟܘܢ ܫܒܝܚ̈ܐ، ܩܢܝܢ̈ܐ، ܥܪ̈ܒܐ. ܐܢ ܐܚܬܘܢ ܗܪ ܒܕܐܗܐ ܦܨܠܐ ܐܙܠܝܬܘܢ ܠܩܕܡܐ. ܐܢܐ ܠܝܬ ܠܝ ܟܬܪܐ ܡܢ ܡܫܝܚܐ، ܡܢ personality ܝܢ ܡܢ ܕܗܘ ܡܢܕܝ ܕܩܕ ܒܪܝܐ ܝܢܐ ܓܘ ܕܐܗܐ ܟܬܒܐ. ܐܝܬ ܠܝ problem ܡܢ ܕܝܘܟܘܢ ܡܫܝܚܝ̈ܐ ܫܚܬܢ̈ܐ ܥܠ ܦܬܐ ܕܐܗܐ ܐܪܥܐ، ܩܕ ܐܚܟܝ ܕܝܢܬܐ ܥܒܕܝܬܘܢ ܥܠ ܐܢܫ̈ܐ ܐܚܪ̈ܢܐ. ܘܨܦܘܟܘܢ ܗܡܫܐ ܗܘܝܐ ܓܘ ܥܝܢܐ ܕܐܗܐ ܕܘܒܐ، ܟܡܐ ܕܗܘܝ ܡܫܝܚܝ̈ܐ، ܐܝܢܐ ܐܚܪܢܐ ܠܐ، ܠܐ ܝܢܐ ܨܦܝܝ. ܠܐ ܝܢܐ ܒܕܗܘ ܦܨܠܐ ܡܫܝܚܝܐ ܕܩܕ ܐܢܐ ܝܘܢ. ܐܢܐ ܩܐ ܕܝܘܟܘܢ ܬܢܘܝܐ ܝܘܢ، ܩܛܝܡܘܢ ܠܗܘ ܩܠܘܟܘܢ ܫܚܬܢܐ ܘܨܒܢܐ، ܘܚܕܐ ܓܗܐ ܐܚܪܬܐ ܒܣ ܕܐܠܗܐ ܕܝܢ ܠܐ ܗܡܙܡܝܬܘܢ. ܐܢ ܒܥܝܬܘܢ ܐܠܗܐ ܕܟܡܐ ܕܐܝܬܢ ܟܠܒ̈ܐ، ܐܝܬܢ ܚܝܘܢ̈ܐ ܕܐܗܐ ܕܘܢܝܐ ܒܥܝܬܘܢ ܣܓܕܝܬܘܢ، ܚܘܫܘܢ ܣܓܘܕܘܢ. ܚܘܫܘܢ ܣܓܘܕܘܢ. ܐܝܢܐ ܐܘܢ ܠܐ ܝܠܗ ܐܠܗܐ ܕܝܝ. ܝܠܗ ܐܝܬ ܚܕ ܐܠܗܐ، ܐܝܬ ܚܕܐ ܐܘܡܬܐ ܐܚܪܬܐ. ܩܐ ܕܝܝ ܠܐ ܬܝ ܐܘ ܐܠܗܐ ܝܠܗ ܕܘܙ، ܩܕ ܟܬܝܒܐ ܝܢܐ ܓܘ ܕܐܗܐ ܚܕܬܐ ܐܘܢ ܐܠܗܐ ܕܘܙ ܝܠܗ. ܐܢܐ ܗܝ ܚܕܬܐ ܠܐ ܝܘܢ ܩܒܘܠܗ، ܠܐ ܝܘܚ ܒܝܕܥܐ ܡܢܝ ܟܬܝܒܗ ܝܠܗ. ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܡܢܝ ܝܢܐ ܐܢܝ؟ ܐܢܐ ܝܠܗ ܫܡܝ ܢܝܢܘܣ ܬܪܢܝܢ، ܥܕܢܐ ܕܚܕ ܡܢܕܝ ܒܟܬܒܐ ܝܘܢ، ܫܡܝ ܕܡܬܝܘܢ ܬܡܐ ܩܕ ܐܗܠ ܚܒܪܐ ܕܝܝ. ܩܡܘ ܡܬܝ ܠܐ ܝܠܗ ܒܐܡܪܐ ܫܡܐ ܕܒܒܗ ܡܘ ܝܠܗ ܝܢ ܫܡܐ ܕܝܡܗ ܡܘ ܝܠܗ؟ ܩܡܘ ܒܐܬܝܐ ܝܢܐ ܩܡܘ ܒܐܬܝܐ ܝܢܐ ܡܫܝܚܐ ܡܫܘܝܢܐ ܡܠܟܐ ܕܘܝܕ؟ ܡܠܟܐ ܕܘܝܕ ܐܨܠܢ ܠܐ ܝܠܗ ܒܪܝܐ ܥܠ ܦܬܐ ܕܐܗܐ ܐܪܥܐ. ܐܒܪܗܡ ܘܐܝܣܚܩ ܘܗܕܟܐ ܡܢܕܝܢ̈ܐ ܐܨܠܢ ܠܐ ܝܢܐ ܒܪܝܐ ܥܠ ܦܬܐ ܕܐܗܐ ܐܪܥܐ. ܟܠ ܐܢܝ ܡܬܠܝܬ̈ܐ ܝܢܐ ܩܕ ܐܕܝܘܡ ܐܚܢܢ ܐܡܪܚ ܐܘܐ ܐܠܗܐ ܕܘܙ ܝܠܗ. ܐܢܬ ܐܡܪܬ ܐܠܗܐ ܕܘܙ ܝܠܗ، ܐܢܐ ܐܡܪܢ ܐܝܟ ܕܗܘ ܐܠܗܐ ܫܚܬܢܐ، ܐܢܐ ܠܐ ܝܘܢ ܚܙܝܐ ܗܠ ܐܕܝܐ. ܐܘܐ ܐܠܗܐ ܕܝܘܟ ܠܐ ܩܕ ܚܫܝܚܐ ܕܣܓܕܬܐ ܝܠܗ، ܚܫܝܚܐ ܕܪܦܨܐ ܓܘ ܫܪܡܐ ܘܡܚܬܐ. ܐܘܐ ܐܠܗܐ ܝܠܗ. ܥܕܢܐ ܕorder ܝܗܒܠ ܐܙܠܝ ܡܠܬ̈ܐ ܐܚܪ̈ܢܐ ܩܛܠܝ ܠܗܘܢ، rape ܥܒܕܝ ܠܗܘܢ، ܟܠ ܡܢܕܝ ܕܒܥܝ ܥܒܕܝ ܒܪܝܫܐ. ܐܘܢ ܐܠܗܐ ܝܠܗ، ܩܛܡܐ ܕܪܢ ܒܪܝܫܐ ܕܗܝ ܦܪܡܝܬܐ ܕܝܘܟܘܢ. ܐܘܚܟܐ ܡܣܩܘܕܐ ܝܬܘܢ ܩܕ ܐܚܪܢܐ ܓܢܓܘܙܢ. ܕܐܟܝ ܐܘܐ ܐܢܫܐ ܐܡܪܐ ܐܢܐ ܫܡܝ ܡܬܘܝܘܢ، ܝܥܢܝ ܒܢܚܦܢ ܫܡܝ ܡܬܢ ܡܫܝܚܝܐ. ܐܕܝܐ ܕܐ ܫܡܝ ܒܢܚܦܢ ܡܬܢ ܐܬܘܪܝܐ. ܗܝܟ ܥܕܢܐ ܠܐ ܫܚܠܦ ܡܢ ܐܫܘܪܝܐ، ܐܝܢܐ ܐܝܟ ܕܝܘܟܘܢ ܠܐ ܚܫܝܚܐ، ܙܒܢܢ̈ܐ ܕܓܪܡܐ ܕܚܨܐ ܕܒܒܘܟܘܢ، ܝܡܘܟܘܢ ܡܘܕܒܩܬܘܟܘܢ ܡܢ ܕܐܗܐ ܡܢ ܕܐܘܐ. ܐܝܡܢ ܐܢܫܐ ܒܬ ܗܘܝܬܘܢ؟ ܐܝܡܢ ܐܢܫܐ ܒܬ ܗܘܝܬܘܢ؟ ܚܝܘܢ̈ܐ. ܐܙܚ ܚܙܚ ܐܗܐ ܡܘ ܝܠܗ ܗܡܙܘܡܐ ܒܣ ܕܡܫܝܚܝܘܬܐ ܕܝܘܟܘܢ. If the Roman Empire is going to use Christianity as the state religion to manipulate people, we as the politician class need to be able to know what Christianity is. How can we manipulate people through religion if we don't understand the religion? So, they get together at Nicaea. They come up with a solution for the Trinity. There were 30 Gospels. They threw 26 away. They ordered them destroyed. It didn't quite work. We have the other 26. Most of them were found in Egypt by a farmer who was in the desert digging up phosphorus, and he hit a jar with his shovel, and he heard it crack. The 318 also had a conversation about one other problem. And the problem was how to understand Christ's nature on earth. If he was God, then how did he manage sin, for example? There was a guy named Arius of Alexandria. He was actually from Cyrenaica. Arius of Alexandria went, "Here's my suggestion. Jesus was God, pure God, total God. As a result, he was never tempted. Done. No sin." But the majority said, "No, that's wrong. Jesus was God in a man's body. The body was tempted. Therefore, he did experience what it would be like to be tempted, but because he was God, he overcame it, and there was no sin." That became Orthodox doctrine. The other part became heresy. It's known as the Arian heresy. ܗܘ ܡܢܕܝ ܕܩܕ ܐܢܐ ܐܕܝܘܡ ܒܚܙܝܐ ܝܘܢ، ܗܘ ܡܢܕܝ ܕܒܚܙܝܐ ܝܘܢ ܘܒܫܡܥܐ ܝܘܢ ܥܠ ܕܐܗܐ social media، ܕܐܟܝ ܒܪܝܐ ܝܠܗ ܐܗܐ ܗܝܡܢܘܬܐ ܕܝܢ ܚܕܐ ܓܗܐ ܐܚܪܬܐ. ܗܝܡܢܘܬܐ ܒܐܠܗܐ ܕܓܢܢ، ܒܕܗܘ ܒܪܝܢܐ ܕܓܢܢ. ܕܐܟܝ ܕܒܫܡܥܐ ܝܘܢ، ܕܐܟܝ ܕܒܚܙܝܐ ܝܘܢ ܓܘ ܕܐܗܐ social media ܕܘܠܗ ܓܪܘܘܣܐ. ܘܐܗܐ ܝܠܗ ܚܕܐ ܥܠܬܐ ܪܒܐ ܚܕܘܬܐ ܓܘܪܬܐ ܩܐ ܕܝܝ، ܩܕ ܡܨܚ ܐܚܢܢ ܟܠܢ ܡܘܝܕܠܐ ܒܚܕ ܦܨܠܐ ܝܕܥܚ ܕܐܟܝ ܕܥܪܚ ܥܠ ܗܝܡܢܘܬܐ ܕܓܢܢ. ܕܐܟܝ ܕܐܡܪܐ ܝܘܢ، ܟܠ ܚܕܐ ܐܘܡܬܐ ܐܝܬ ܗܘܐ ܠܗ ܐܠܗܐ ܕܓܢܗ. ܝܗܘܕܝ̈ܐ ܐܗܐ ܐܠܗܐ ܝܗܘܐ. ܒܚܙܝܐ ܝܘܚ ܪ̈ܗܘܡܝܐ ܡܘܓܪܐ ܒܫܩܠܐ ܝܢܐ ܐܗܐ ܗܝܡܢܘܬܐ ܩܕ ܡܨܝ control ܥܒܕܝ ܠܗ ܕܘܢܝܐ، ܒܪܝܐ ܝܢܐ ܒܚܕ ܡܢܕܝ ܦܪܝܫܐ ܫܡܗ ܡܫܝܚܝܘܬܐ. ܐܗܐ ܡܫܝܚܝܘܬܐ ܒܪܒܐ ܓܠܕܘܬܐ ܐܘܚܟܐ ܕܓܘܗ ܐܝܬܢ ܚܠܛܐ ܓܘ ܕܐܗܐ ܟܬܒܐ، ܐܘܚܟܐ ܕܓܘܗ ܐܝܬܢ ܚܠܛܐ، ܦܠܘܝܐ ܝܠܗ ܒܐܠܦܝ̈ܐ ܦܨܠܐ ܡܫܝܚܝ̈ܬܐ. ܩܕ ܗܝܟ ܚܕ ܩܐ ܕܗܘ ܐܚܪܢܐ ܠܐ ܝܠܗ ܩܒܘܠܐ. ܘܒܚܙܝܐ ܝܘܚ ܓܘ ܫܒܒܘܬܐ ܒܐܬܝܐ ܝܠܗ ܚܕܐ ܗܝܡܢܘܬܐ ܒܘܫ ܚܕܬܐ، ܝܠܗ ܡܫܠܡܢܘܬܐ، ܘܐܝܢ ܕܒܕܐܗܐ ܦܨܠܐ ܒܟܠܝܐ ܝܠܗ ܩܡ ܕܐܢܝ، ܩܕ ܐܚܪܢܐ ܠܐ ܡܨܝ ܒܕܐܗܐ ܦܨܠܐ ܐܙܠܝ ܠܩܕܡܐ. ܐܢܝ ܕܐܡܪܐ ܝܢܐ ܐܠܗܐ ܕܝܢ ܝܠܗ ܐܠܗܐ ܕܘܙ. ܕܐܟܝ ܕܒܝܕܥܝܐ ܝܬܘܢ ܐܢܝ ܗܝܡܢܘܝܬ̈ܐ ܟܠܗ ܐܬܝܐ ܝܢܐ ܒܚܝܠܐ ܕܩܛܠܐ ܘܣܝܦܐ ܘܙܠܘܡܝܐ، ܐܢܝ ܕܝܫܐ ܝܢܐ ܒܐܘܡܘܬ̈ܐ ܐܚܪ̈ܢܐ. ܐܚܟܝ ܐܢܐ ܓܘ ܕܐܗܐ ܕܘܢܝܐ ܠܐ ܝܘܢ ܚܙܝܐ ܐܝܟ ܐܘܡܬܐ ܕܝܢ ܗܘܝܐ ܚܕܟܡܐ ܫܒܝܚܬܐ، ܚܕܟܡܐ ܒܦܪܡܐ، ܚܕܟܡܐ ܥܪܒܐ ܘܚܕܟܡܐ ܩܢܝܢܐ. ܩܕ ܝܡܘ̈ܬܢ rape ܥܒܝܕܐ ܝܢܐ، ܩܛܝܠܐ ܝܢܐ. ܒܒܘ̈ܬܢ ܒܡܘܕ ܦܨܠܐ ܦܪܝܡܐ ܝܢܐ. ܒܡܘܕ ܦܨܠܐ ܒܢܬ̈ܐ ܕܝܢ ܠܘܒܠܐ ܝܢܐ. ܟܠ ܐܢܝ ܡܢܕܝܢ̈ܐ ܕܐܟܝ ܐܪܥܬܢ ܙܘܒܛܢܐ ܠܗܘܢ، ܕܐܟܝ ܟܠ ܚܕ ܩܛܡܐ ܕܪܐ ܠܗܘܢ ܒܪܝܫܐ ܕܝܢ، ܚܕ ܐܘܪܙܐ ܠܐ ܡܫܟܚ ܠܗ ܗܡܙܡ. ܚܕ ܐܘܪܙܐ ܠܐ ܡܫܟܚ ܠܗ. ܐܝܢܐ ܐܢ ܨܦܝܝ ܬܟܪܝܬܘܢ ܟܡܐ ܝܘܡܢ̈ܐ ܩܕܡ ܐܕܝܐ، ܬܪܝ ܫܒ̈ܬܐ ܩܕܡ ܐܕܝܐ ܓܘ Olympic، ܚܕ ܡܢܕܝ ܗܘܐ ܠܗ ܓܘ ܦܬܚܬܐ ܕOlympic، ܦܪܢܣܝ̈ܐ ܥܒܝܕ ܠܗܘܢ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ. ܒܬ ܥܕܬܐ ܕܝܢ، ܕܘܙ ܬܢܢܘܟܘܢ، ܐܚܬܘܢ ܒܠܟܐ ܬܢܝܬܘܢ ܥܕܬܐ ܥܬܝܩܬܐ، ܡܕܢܚܝܬܐ، ܐܬܘܪܝܬܐ. ܐܝܢܐ ܬܢܢܘܟܘܢ، ܐܝܟ ܕܐܝܐ ܥܕܬܐ ܒܘܫ ܚܕܬܐ ܠܝܬܢ ܓܘ ܕܐܗܐ ܕܘܢܝܐ. ܦܝܫܬܐ ܝܠܗ ܒܪܝܬܐ 1975. ܥܕܢܐ ܕܡܪܝ ܫܡܥܘܢ، ܥܕܢܐ ܕܠܐܟܐ ܩܛܠ ܠܗܘܢ، ܡܪܝ ܕܢܚܐ ܕܥܒܝܕܐ ܠܗ ܫܡܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܢ ܕܗܘ ܝܘܡܐ ܐܗܐ ܥܕܬܐ ܫܘܪܝܬܐ ܝܠܗ، ܝܥܢܝ ܐܝ ܥܕܬܐ ܟܡܐ ܚܕܬܐ ܥܠ ܦܬܐ ܕܐܗܐ ܐܪܥܐ ܝܠܗ ܥܕܬܐ ܥܬܝܩܬܐ ܡܕܢܚܐ ܕܐܬܘܪ̈ܝܐ. ܒܚܙܝܐ ܝܘܚ ܠܐܟܐ، ܓܘ ܕܐܗܐ ܟܠܗ ܕܘܢܝܐ، ܩܘܦܛܝ̈ܐ ܕܝܢ ܐܫܘܪ̈ܝܐ ܡܫܝܚܝ̈ܐ، ܫܘܦܐ ܕܐܢܫܐ ܠܐ ܝܢܐ ܩܒܘܠܐ. ܐܨܠܢ ܒܐܡܪܐ ܐܢܝ ܐܬܘܪ̈ܝܐ ܟܠܗ ܒܬ ܐܙܠܝ ܓܗܢܐ. ܚܝܫ ܠܐܟܐ. ܗܠܐ ܐܕܝܐ ܐܬܝܚ، ܬܢܚ ܡܫܝܚܝ̈ܐ ܝܘܚ. ܟܠܗ ܒܬ ܐܙܠܝ ܓܗܢܐ. ܐܢܝ ܗܐ ܩܘܦܛܝ̈ܐ ܒܐܡܪܐ ܝܢܐ. ܐܢܝ ܐܚܪ̈ܢܐ ܐܨܠܢ ܫܘܦܐ ܕܐܢܫܐ ܠܐ ܝܢܐ ܡܬܘܝܐ. ܟܡܐ ܕܒܪܫܢܘܬܐ ܟܢ sign ܥܒܕܝ، ܚܕ ܡܢܕܝ ܥܒܕܝ، ܗܪ ܛܪܛܘܡܐ ܝܢܐ ܠܐܟܐ ܬܘܡܐ، ܠܐ ܝܠܗ ܗܘܝܐ، ܗܪ ܠܐ ܝܠܗ ܗܘܝܐ. ܐܕܝܐ ܩܡܘ ܠܐ ܝܠܗ ܗܘܝܐ؟ ܪܒܐ ܐܢܫ̈ܐ ܝܕܥܝ ܩܡܘ ܠܐ ܝܠܗ ܗܘܝܐ. ܩܡܘ ܠܐ ܝܠܗ ܗܘܝܐ؟ ܟܠܗ ܝܠܗ ܚܡܝܬܐ ܕܟܘܪܣܝ، ܝܠܗ ܚܡܝܬܐ ܕܙܘܙܐ، ܝܠܗ ܚܡܝܬܐ ܕcontrol، ܩܐ ܟܠ ܚܕ ܡܢܕܝ ܩܕ ܝܠܗ، ܟܠ ܚܕ ܟܘܪܣܝ ܐܝܬ ܠܗ control ܩܐ ܓܢܗ. ܕܐܟܝ ܕܗܘ ܦܨܠܐ ܕܗܘ ܩܫܐ ܗܡܙܘܡܐ ܗܘܐ. ܐܚܟܝ ܒܥܝܢ ܬܢܢ ܐܘܡܬܐ ܕܝܢ ܝܠܗ ܗܝ ܐܘܡܬܐ ܟܡܐ ܫܒܝܚܬܐ ܕܓܘ ܕܐܗܐ ܕܘܢܝܐ. ܝܡܘ̈ܬܢ rape ܥܒܝܕܐ ܝܢܐ، ܟܠ ܚܕ ܐܢܫܐ ܩܛܝܠܘܗ ܝܢܐ، ܐܪ̈ܥܬܢ ܫܩܝܠܐ ܝܢܐ، ܫܘܠܐ ܟܠ ܗܝܟ ܡܢܕܝ ܠܐ ܝܘܚ ܐܡܝܪܐ. ܐܝܢܐ ܥܕܢܐ ܕܓܘ ܦܪܢܣܐ ܐܗܐ ܩܨܬ ܩܘܡ ܠܗ، ܟܠ ܥܕܬܬܢ ܫܘܪܐ ܠܗܘܢ statement ܒܟܬܒܐ ܫܕܘܪܐ، ܩܕ ܠܐ ܕܩܪܝܬܘܢ ܥܠ ܕܐܗܐ ܡܫܝܚܝܘܬܐ. ܐܝ ܡܘ ܝܠܗ، ܚܕ ܐܢܫܐ ܫܟܠ، ܚܕ ܐܢܫܐ ܐܝܛܠܝܢܐ ܓܪܝܫܘ ܝܠܗ، ܥܠ ܕܐܘܢ ܠܐ ܗܡܙܡܝܬܘܢ. ܘܓܢܗ ܡܚܝܐ ܠܗܘܢ ܓܘ ܓܘܝܕܢ̈ܐ، ܓܘ ܛܘܪ̈ܢܐ ܘܠܝܒܐ ܠܘܝܒܐ. ܩܛܡܐ ܕܪܢ ܐܢܐ ܒܪܝܫܐ ܕܗܘ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܢܬܐ ܕܐܘܡܬܐ ܕܝܢ ܓܘ ܢܘܝܪܐ ܒܚܝܐ ܝܠܗ. ܐܬܢ ܐܬܝܐ statement ܫܕܘܪܐ ܩܕ ܠܐ ܓܚܟܝ ܒܚܪܡܫܐ ܕܡܪܢ ܕܝܘܟ. ܩܛܡܐ ܕܪܢ ܒܪܝܫܐ ܕܗܝ ܗܨܠܢܬܐ ܕܝܘܟ. ܩܛܡܐ ܕܪܢ ܓܘ ܟܠ ܥܘܡܪ̈ܢܐ ܕܝܘܟ. ܒܕܗܝ ܗܝܡܢܘܬܘܟ ܫܚܬܢܬܐ. ܩܕ ܥܕܢܬܐ ܕܗܝܝܘܬܢ ܕܫܬܘܫܘܢܐ، ܦܘܡܘܟܘܢ ܠܐ ܦܬܚܝܬܘܢ ܠܗ. ܗܠܐ ܚܕܟܐ ܕܒܬ ܐܙܠܝܬܘܢ ܟܬܝ̈ܐ ܒܬ ܐܟܠܝܬܘܢ ܡܢ ܕܐܢܝ. ܥܠ ܒܝܬ ܩܒܘܪܐ ܕܣܗܕ̈ܐ ܕܝܢ. ܕܐܙܠܝܬܘܢ ܟܬܝ̈ܬܐ ܒܬ ܐܟܠܝܬܘܢ، steak ܒܬ ܐܟܠܝܬܘܢ. ܒܚܝܠܐ ܕܡܪܝܐ ܚܕ ܝܘܡܐ ܒܠܟܐ ܕܣܡܐ ܐܟܠܝܬܘܢ ܡܢܗ. ܩܕ ܟܠܘܟܘܢ ܐܙܠܝܬܘܢ. ܒܐܬܝܐ ܝܬܘܢ statement ܫܕܘܪܐ ܩܐ ܦܪܢܣܐ. ܐܝ ܩܕܡܝܬܐ ܡܐܝ ܩܐ ܕܝܘܟ ܒܚܫܒܐ ܝܠܗ. ܐܝܬ ܗܘܐ ܚܕ ܩܨܬ ܟܐ ܬܢܝ ܗܘܐ ܠܗ، ܣܘܝܣܪܝܐ ܝܗܘܐ، ܒܐܬܝܐ ܝܗܘܐ ܚܘܬ ܐܩܠܬ̈ܐ ܨܘܠܐ ܡܚܝ، ܝܥܢܝ ܐܚܪܢܐ horseshoe ܟܐ ܬܢܝ ܠܗܘܢ. ܠܐܟܐ ܬܡܐ ܫܘܠܐ ܒܐܬܝܐ ܝܢܐ ܣܘܝܣܪܝܐ ܒܪܫܐ ܒܐܬܝܐ، ܚܕ ܦܩܐ ܒܐܬܝܐ ܝܠܗ ܬܡܐ ܐܩܠܗ ܡܪܝܘܚܐ ܝܠܗ، ܐܢܐ ܕܐ ܨܘܠܬܐ ܒܥܝܢ. ܦܩܐ ܒܐܬܝܐ ܝܠܗ ܐܝܐ ܕܐܡܪ ܐܢ ܕܐ ܡܢ ܕܐܢܐ horseshoe ܒܥܝܢ. ܐܝܬܐ ܐܗܐ ܡܪܝ ܐܒܐ ܕܝܢ ܐܬܝܐ ܝܠܗ ܐܩܠܬ̈ܗ ܐܚܪܢܐ ܡܚܝ ܠܗܘܢ ܡܢ ܕܐܢܝ، ܩܕ horseshoe ܡܬܝ ܥܠ ܐܩܠ ܕܐܗܐ ܦܩܐ. ܒܝܕܥܝܬܘܢ ܣܘܪܝܬܗ ܝܗܘܐ ܚܕ ܕܐܢܐ reject، ܝܗܘܐ ܚܕ ܕܐܢܐ ܢܘܫܢܝܐ، ܚܕ ܕܐܢܐ، ܚܕ ܕܘܙܘܬܐ ܬܢܢܘܟܘܢ، ܐܢܐ ܐܢܫ̈ܐ ܝܢܐ haters. ܐܢܐ ܐܝܬܠܗܘܢ ܕܫܡܢܝܘܬܐ ܡܢ ܒܪܢܫܘܬܐ. ܡܢ ܣܘܪܝܬܐ ܓܘ ܠܒܗ ܐܝܬܢ hate، ܐܝܬܢ ܕܫܡܢܝܘܬܐ ܓܘ ܠܒܗ. ܟܠ ܥܠܝܡܘܬܗ ܗܘܝܐ ܝܠܗ ܓܘ ܚܕ ܐܘܬܓ ܒܢܘܫܗ، ܗܝܟ ܚܕ ܚܒܪܐ ܠܐ ܝܠܗ ܗܘܝܗ. ܐܗܐ ܥܠ ܐܢܫ̈ܐ ܠܐ ܒܕܡܝܐ ܦܛܪܝܪܟܐ. ܩܕ ܐܢܐ ܠܐܟܐ ܓܘ ܝܘܡܐ ܒܪܢܐ ܟܐ ܡܨܢ ܩܪܢ ܚܕ ܕܐܢܐ ܟܠܒܐ ܕܥܠܘܝܠܢܐ. ܟܠܒܐ ܕܥܠܘܝܠܢܐ. ܩܕ ܗܝܟ ܥܕܢܐ ܐܝܕܐ ܕܐܘܡܬܘܟ ܠܐ ܕܒܝܩܐ ܠܘܟ. ܐܚܟܝ ܕܝܠܘܟ ܡܘܓܪܐ ܙܘܙ̈ܐ ܫܩܠܬ ܡܢ ܢܘܟܪ̈ܝܐ. ܗܘ ܟܘܪܣܝܘܟ ܫܡܛ ܗܘܐ، ܬܠܚ ܗܘܐ، ܥܒܪ ܗܘܐ ܓܘ ܐܪܥܐ. ܦܘܫܘܢ ܒܫܠܡܐ.